ຢ່າປ່ອຍມື ຢ່າປ່ອຍມື ອາດຈະເດີນຫຼົງທາງຖ້າຫ່າງກັນ ຢ່າປ່ອຍມື ເພາະສະນັ້ນ ໜູຈະໄມ່ໄດ້ກິນຂະໜົມຈັກວັນ. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ້າ. ມື້ນີ້ກໍມາພົບພໍ້ກັບຊ່ອງສາວຕຸກ Channel ອີກຄືເກົ່າເດີ. ມາມື້ນີ້ກໍມາພໍ້ກັນຢູ່ທີ່ເກົ່າທີ່ເດີມພີ່ນ້ອງ, ນັ້ນກໍຄືຫ້ອງເກັບຂອງເນາະພີ່ນ້ອງເນາະ. ສ່ວນຢູ່ຂ້າງໃນອາທິດນີ້ເປັນຂອງລູກສາວໄປເນາະພີ່ນ້ອງເນາະ. ທາງເອມมี่ກໍ ເພິ່ນກໍພານ້ອງນະເຂົ້າໄປເບິ່ງທີວີຢູ່ຂ້າງໃນນະພີ່ນ້ອງ, ສຽງຫຍອກກັນກໍສຽງຈໍແຈຈໍແຈຢູ່ເນາະພີ່ນ້ອງເນາະ. ສ່ວນທາງບ່າວດອນກໍຄືເກົ່າຄືເດີມພີ່ນ້ອງ, ຕື່ນໄປຂັບລົດຕັ້ງແຕ່ເຊົ້າໆເນາະພີ່ນ້ອງເນາະ. ໄຄແຕ່ວ່າມື້ນີ້ອາກາດບໍ່ຄ່ອຍໜາວປານໃດພີ່ນ້ອງ, ສາວຕຸກວ່າໜ້າຈະໝົດລະມັ້ງພີ່ນ້ອງ ລະດູໜາວເນາະພີ່ນ້ອງເນາະ. ພໍແນມ ຊ່ວງນີ້ພໍແນມໄປແຖວລອບໆ ໄປຂ້າງລອບໆແຖວຫຼັງບ້ານພີ່ນ້ອງ ເລີ່ມໃບໄມ້ກໍເລີ່ມແດງ ເລີ່ມຕຽມຕົວຈະຫຼົ່ນແລ້ວເນາະພີ່ນ້ອງເນາະ. ໜ້າຈະເຂົ້າສູ່ລະດູແລ້ງເຕັມທີ່ແລ້ວລະເນາະພີ່ນ້ອງເນາະ. ມາພີ່ນ້ອງ ມາມື້ນີ້ກໍເຊັ່ນເກົ່າເຊັ່ນເດີມພີ່ນ້ອງ, ເຮົາກໍມາຕິດຕາມຄວາມເຄື່ອນໄຫວ ຫຼືມາຕິດຕາມຄວາມໜ້າຮັກຂອງທິດາລາວສີວິໄລ ດາລາຕົວນ້ອຍຂອງເຮົາຄືເກົ່າຄືເດີມເນາະພີ່ນ້ອງເນາະ. ຄືມື້ຄືນນີ້ກໍພາກັນຮ້ອງເພງ ພາກັນໄລຟ໌ສົດເນາະພີ່ນ້ອງເນາະ ເພື່ອມາທັກທາຍທາງ FC ແຟນຄລັບ ເພື່ອບໍ່ໃຫ້ທາງ FC ແຟນຄລັບນະຄິດຮອດຄອບຄົວສີວິໄລເນາະພີ່ນ້ອງເນາະ. ໃນຊ່ວງທີ່ບໍ່ມີງານການສະແດງ ທາງພໍ່ຄູກໍພາຄອບຄົວມາໄລຟ໌ສົດ ມາທັກທາຍທາງ FC ແຟນຄລັບເນາະພີ່ນ້ອງເນາະ ເພື່ອຈະບໍ່ໃຫ້ທາງ FC ແຟນຄລັບນະຄິດຮອດຄອບຄົວສີວິໄລເກີນໄປເນາະພີ່ນ້ອງເນາະ. ແລ້ວການຮ້ອງລຳທຳເພງກໍຄືເກົ່າຫັ້ນແຫຼະພີ່ນ້ອງ, ທັງມ່ວນທັງມີຄວາມສຸກເນາະພີ່ນ້ອງເນາະ. ການຮ້ອງການລຳຂອງນ້ອງທິດາລາວກໍຄືເກົ່າພີ່ນ້ອງ, ມີທັງສະເໜ່ ມີທັງຮອຍຍິ້ມ ແລ້ວກໍຕະຫຼົກຢູ່ໃນນັ້ນເນາະພີ່ນ້ອງເນາະ. ຄືເດັກນ້ອຍຄົນນີ້ກໍຄືຄົບຈົບຢູ່ໃນຄົນຄົນດຽວເນາະພີ່ນ້ອງເນາະ, ທັງຕະຫຼົກ ທັງໜ້າຮັກ ທັງສຽງດີ ແລະ ມີຄວາມແບບວ່າສະຫຼາດຢູ່ໃນນັ້ນເນາະພີ່ນ້ອງເນາະ. ເບິ່ງແລ້ວລະກະທັງແບບວ່າທັງມ່ວນທັງຕະຫຼົກຢູ່ໃນນັ້ນເນາະພີ່ນ້ອງເນາະ. ແລ້ວພໍວ່າທີນີ້ ພໍທິດາລາວ ແລະ ຄອບຄົວເນາະພີ່ນ້ອງເນາະ ຮ້ອງເພງໄລຟ໌ສົດແລ້ວລຽບຮ້ອຍ ລະກະນ້ອງທິດາລາວກະມາອ້ອນທາງພໍ່ຄູເນາະພີ່ນ້ອງເນາະ. ນີ້ແຫຼະພີ່ນ້ອງ ຊິບໍ່ໃຫ້ທາງຄອບຄົວສີວິໄລ ແລະ ທາງພໍ່ຄູນະ ຮັກນ້ອງທິດາລາວໄດ້ຈັ່ງໃດລະພີ່ນ້ອງ, ໃນເມື່ອນ້ອງທິດາລາວກະແບບວ່າເປັນຄົນທີ່ໜ້າຮັກເຖິງຂະໜາດນີ້ເນາະພີ່ນ້ອງເນາະ. ຄືແບບວ່າຮ້ອງເພງມາເມື່ອຍໆ ນ້ອງກໍບໍ່ໄດ້ມີຄວາມທໍ້ ບໍ່ໄດ້ມີຄວາມເສົ້າຄືເດັກນ້ອຍປົກກະຕິເນາະພີ່ນ້ອງເນາະ, ແຕ່ວ່ານ້ອງຍັງມີຄວາມລ່າເລີງ ຍັງມີຄວາມໜ້າຮັກຂອງນ້ອງຢູ່ໃນນັ້ນພີ່ນ້ອງ, ສ້າງແຕ່ຮອຍຍິ້ມໃຫ້ທາງຄອບຄົວຢູ່ຕະຫຼອດເວລາເນາະພີ່ນ້ອງເນາະ. ຊິບໍ່ໃຫ້ທາງຄົນທີ່ຢູ່ໃກ້ຢູ່ລອບຂ້າງນະມີຄວາມສຸກ ແລ້ວກະຮັກ ແລ້ວກະຫຼົງໄຫຼໃນຕົວເດັກນ້ອຍຄົນນີ້ໄດ້ຈັ່ງໃດພີ່ນ້ອງ. ຂະໜາດສາວຕຸກນະເບິ່ງແຄ່ໃນຄລິບ ດູແຄ່ໃນຄລິບນະພີ່ນ້ອງ ຍັງເຫັນຄວາມໜ້າຮັກຂອງເດັກນ້ອຍຄົນນີ້ເນາະພີ່ນ້ອງເນາະ. ຄືນ້ອງເອງກະພີ່ນ້ອງ ມາອ້ອນທາງພໍ່ຄູເນາະພີ່ນ້ອງເນາະ, ມາຂໍຈັບມືພໍ່ຄູ ແລ້ວກະມາຮ້ອງເພງໃຫ້ພໍ່ຄູຟັງເນາະພີ່ນ້ອງ. ຮ້ອງເພງວ່າ ຢ່າປ່ອຍມືເນາະພີ່ນ້ອງເນາະ. ຮ້ອງເພງໄປຮ້ອງເພງມາເນາະພີ່ນ້ອງ, ທາງພໍ່ຄູກະກຳລັງເຄີ້ມເນາະພີ່ນ້ອງເນາະ. ແລ້ວນ້ອງເອງກະບອກວ່າ ຖ້າຫາກວ່າພໍ່ຄູປ່ອຍມື ນ້ອງຈະບໍ່ໄດ້ກິນຂະໜົມ. ພີ່ນ້ອງເບິ່ງ ພີ່ນ້ອງ ເດັກນ້ອຍຄົນນີ້ນະ ແບບວ່າເປັນຄົນທີ່ໜ້າຮັກ ເປັນຄົນທີ່ສະຫຼາດສະຫຼຽວເນາະພີ່ນ້ອງເນາະ. ແບບວ່າແຕ່ລະຢ່າງທີ່ນ້ອງເຮັດ ທີ່ນ້ອງທຳອອກມາ ມີແຕ່ສິ່ງທີ່ໜ້າຮັກທັງນັ້ນເນາະພີ່ນ້ອງເນາະ. ສາວຕຸກເບິ່ງ ສາວຕຸກກໍຍັງເອັນດູເລີຍເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນເນາະພີ່ນ້ອງເນາະ, ມາຊົມຄວາມໜ້າຮັກ ມາຊົມຄວາມເປັນຕາແພງຂອງເດັກນ້ອຍຄົນນີ້ໄປນຳກັນເນາະພີ່ນ້ອງເນາະ. ໄປພີ່ນ້ອງ ດຽວໄປຊົມຄລິບນີ້ໄປນຳກັນເລີຍເດີ. ບໍ່ຄ່ະ ມັນແນວໃສ່ກັນນັ້ນລະ. ນ້ອຍຢາກນອນຫຼາຍ ພໍໄປສົ່ງກໍນອນຕື່ນຂຶ້ນມັນຫຍອງກໍເລີຍ. ຢ່າປ່ອຍມື ຢ່າປ່ອຍມື ອາດຈະເດີນຫຼົງທາງຖ້າຫ່າງກັນ ຢ່າປ່ອຍມື ເພາະສະນັ້ນ ໜູຈະໄມ່ໄດ້ກິນຂະໜົມຈັກວັນ. ເນ່ຍ ຖ້າປ່ອຍມື ໜູກໍໄມ່ໄດ້ກິນຂະໜົມ. ມີແຄ່ນີ້ມັນສອ ເມື່ອໄລຟ໌ສົດເສັດນະຄະ ເມື່ອໄລຟ໌ສົດເສັດແລ້ວກໍ ກໍຈະເປັນບັນຍາກາດນະຄະ. ຢ້ານເດ້ຂອງບໍ່ໄດ້ກິນ. ຝົນຊິຕົກ ນ້ຳຊິຖ້ວມ ຊິຮ້ອນ ຊິແລ້ງ ຊິໜາວປານໃດກໍຊ່າງ ຂໍໃຫ້ໄດ້ມີຂະໜົມກິນ ຄືຢູ່ໄດ້ ຢູ່ໄດ້ເບິດ. ນອນກໍເຊົາແມ່ນບໍ່? ເອີ ຢາກນອນກໍເຊົາ ວ່າແຕ່ໄດ້ລົງເຊເວັ່ນ ວ່າໄດ້ກິນຂະໜົມ. ບັນຍາກາດຫຼັງໄລຟ໌ສົດເສັດນະຄະ ກໍຈະມາຕຽມຕົວ. ບາຍບາຍ. ນີ້ແຫຼະພີ່ນ້ອງ ຄວາມໜ້າຮັກຂອງເດັກນ້ອຍຄົນນີ້ເນາະພີ່ນ້ອງເນາະ. ລົງຈາກໄລຟ໌ສົດພີ່ນ້ອງ ແທນທີ່ຊິໄປພັກຜ່ອນຢ່ອນໃຈເນາະພີ່ນ້ອງເນາະ ໄປຫຼິ້ນໂທລະສັບຕາມພາສາເດັກນ້ອຍເນາະພີ່ນ້ອງເນາະ ຍັງມາໃຊ້ລູກອ້ອນໃຫ້ທາງພໍ່ຄູມີລອຍຍິ້ມ ຈາກທີ່ເມື່ອຍຈາກການໄລຟ໌ສົດ ຈາກການຮ້ອງເພງເນາະພີ່ນ້ອງເນາະ ຫາຍເມື່ອຍນະພີ່ນ້ອງ ຍ້ອນເຫັນຄວາມໜ້າຮັກ ຍ້ອນເຫັນຄວາມຂີ້ອ້ອນຂອງລູກສາວເນາະພີ່ນ້ອງເນາະ. ນ້ອງທິດາລາວນີ້ກໍສ້າງລອຍຍິ້ມໃຫ້ທາງຄອບຄົວ ສ້າງລອຍຍິ້ມໃຫ້ທາງ FC ແຟນຄລັບອີ່ຫຼີເນາະພີ່ນ້ອງເນາະ. ສາວຕຸກນະເບິ່ງຄລິບແລ້ວກໍເບິ່ງໄປນຳ ຍິ້ມໄປນຳ ເຫັນຄວາມໜ້າຮັກຂອງເດັກນ້ອຍຄົນນີ້ເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປອ່ານຄອມເມັນກັນເນາະພີ່ນ້ອງເນາະ ວ່າທາງ FC ແຟນຄລັບເຫັນຄວາມໜ້າຮັກຂອງນ້ອງທິດາລາວແລ້ວ ຈະພາກັນເມັ້ນມາແບບໃດແດ່ເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປອ່ານຄອມເມັນນີ້ໄປນຳກັນເນາະພີ່ນ້ອງເນາະ. ນີ້ພີ່ນ້ອງ ກິນຂະໜົມຫຼາຍຈົນຈ່ອຍ ຮ່າໆໆ. ນີ້ມີແຕ່ສະຕິກເກີຫົວໃຈເນາະພີ່ນ້ອງເນາະ. ນີ້ ໂອ້ໂຫ ສະຕິກເກີມາແບບລັວໆເລີຍ. ຈັບມືກັນໄປຈ້າ ລັກມາກຄ່ະ 2 ວັນແລ້ວນະ ທີ່ໄມ່ໄດ້ຮ້ອງເພງຈາກໃຈຄົນລາວນະພີ່ນ້ອງ. ຄືທາງ FC ແຟນຄລັບກໍຍັງລໍຊົມລໍຟັງເພງຈາກໃຈຄົນລາວເນາະພີ່ນ້ອງເນາະ ເພາະວ່າເພງຈາກໃຈຄົນລາວນີ້ເປັນເພງທີ່ຄ່ອນຂ້າງໄພເລາະ ແລ້ວກໍມ່ວນກິນໃຈເດ້ພີ່ນ້ອງ. ສາວຕຸກເປັນຄົນໜຶ່ງທີ່ມັກເນາະພີ່ນ້ອງເນາະ. ຂະໜາດທາງບ່າວດອນນະພີ່ນ້ອງ ໄປເທກັນເປື້ອນໄປນຳ ຍັງຟັງເພງຂອງນ້ອງທິດາລາວໄປນຳເລີຍເນາະພີ່ນ້ອງເນາະ ເພາະວ່າເພງເປັນເພງທີ່ມ່ວນ ມີຄຸນນະພາບ ແລ້ວຄົນຮ້ອງກໍສື່ສານອາລົມອອກມາໄດ້ດີເນາະພີ່ນ້ອງເນາະ. ແບບວ່າຮ້ອງມາແລ້ວກໍມ່ວນພີ່ນ້ອງ. ນີ້ສະຕິກເກີຫົວໃຈ ສ່ວນມາກມີແຕ່ສະຕິກເກີຫົວໃຈເນາະພີ່ນ້ອງ. ຂໍໃຫ້ນ້ອງ ແລ້ວກໍມີອັນນີ້ອອກມາເນາະພີ່ນ້ອງ ໜ້າຈະໃຫ້ນ້ອງດັງໆປັງໆເນາະພີ່ນ້ອງເນາະ. ໂອ້ໂຫ ມີແຕ່ສະຕິກເກີພີ່ນ້ອງ ສະຕິກເກີຄວາມໜ້າຮັກເນາະພີ່ນ້ອງເນາະ. ຄວາມຄອບຄົວໜ້າລັກ ໜ້າລັກຈັງພີ່ນ້ອງ. ແມ່ນ ຄອບຄົວນີ້ເປັນຄອບຄົວນ້ອຍໆເນາະພີ່ນ້ອງເນາະ ແຕ່ວ່າເປັນຄອບຄົວທີ່ມີແຕ່ຄວາມສຸກ ມີແຕ່ລອຍຍິ້ມເນາະພີ່ນ້ອງ. ສາວຕຸກນະເບິ່ງໄປນຳ ສາວຕຸກຍິ້ມໄປນຳພີ່ນ້ອງ ໃນແຕ່ລະມື້ແຕ່ລະວັນ ເບິ່ງຄວາມເຄື່ອນໄຫວຂອງຄອບຄົວສີວິໄລເນາະພີ່ນ້ອງເນາະ. ເຫັນຄວາມໜ້າຮັກ ເຫັນຄວາມອົບອຸ່ນພີ່ນ້ອງ. ນ້ອງທິດາລາວກໍເປັນຄົນທີ່ໜ້າຮັກ ເປັນຄົນທີ່ລ່າເລີງແຈ່ມໃສເນາະພີ່ນ້ອງ. ໄປທາງໃດກໍມີແຕ່ລອຍຍິ້ມ ແລ້ວຄົນລອບຂ້າງກໍມີແຕ່ຄົນທີ່ແບບວ່າໜ້າອົບອຸ່ນ ມີແຕ່ຄົນທີ່ແບບວ່າໃຈດີ ແລ້ວກໍຮັກນ້ອງທິດາລາວດ້ວຍຫົວໃຈເນາະພີ່ນ້ອງເນາະ. ຕ່າງແບບວ່າແຕ່ລະຄົນນະ ເທົ່າທີ່ສາວຕຸກສຳຜັດເນາະພີ່ນ້ອງ ແຕ່ລະຄົນຄືຊິຮັກ ແລະ ເອັນດູເດັກນ້ອຍລາວຄົນນີ້ເນາະພີ່ນ້ອງເນາະ. ກ່ອນອື່ນໝົດ ສາວຕຸກເອງກໍຕ້ອງຂໍຂອບຄຸນເດ້ພີ່ນ້ອງ ຂອບຄຸນພໍ່ຄູສີວິໄລ ຂອບຄຸນແມ່ເພິ່ງ ແລ້ວກໍຂອບຄຸນຄອບຄົວສີວິໄລເນາະພີ່ນ້ອງ ທີ່ຮັກ ແລະເອັນດູເດັກນ້ອຍລາວເຖິງຂະໜາດນີ້ເນາະພີ່ນ້ອງເນາະ. ແລະ ນ້ອງທິດາລາວກໍເບິ່ງກໍຄືຊິຮັກ ແລ້ວກໍແບບວ່າຊິຮັກ ແລ້ວກະຜູກພັນກັບຄອບຄົວສີວິໄລທຸກຄົນເນາະພີ່ນ້ອງເນາະ. ເພາະວ່າສາວຕຸກເບິ່ງແລ້ວ ຄອບຄົວສີວິໄລແຕ່ລະຄົນກະແບບວ່າມີແຕ່ຄົນອົບອຸ່ນ ແລ້ວກະມີແຕ່ຄົນທີ່ມອບຄວາມຮັກໃຫ້ນ້ອງທິດາລາວໝົດທຸກຄົນເລີຍເນາະພີ່ນ້ອງເນາະ. ໂອເຄພີ່ນ້ອງ ມາມື້ນີ້ສາວຕຸກເອງກະພາພໍ່ແມ່ພີ່ນ້ອງມາເບິ່ງຄວາມສົດໃສ ຄວາມລ່າເລີງ ຄວາມຂີ້ອ້ອນຂອງນ້ອງທິດາລາວ ທີ່ໄປອ້ອນຂໍຂະໜົມກິນ ຫຼື ຂໍແບບວ່າຂໍຈັບມືທາງພໍ່ຄູ ເພື່ອຢາກໃຫ້ຊື້ຂະໜົມໃຫ້ກິນເນາະພີ່ນ້ອງເນາະ. ເປັນຄວາມໜ້າຮັກສົດໃສລ່າເລີງຂອງນ້ອງທິດາລາວ ສີວິໄລເນາະພີ່ນ້ອງເນາະ. ເບິ່ງເທົ່າໃດກໍບໍ່ເບື່ອພີ່ນ້ອງ ເບິ່ງຍາມໃດກໍເປັນຕາຮັກ ເປັນຕາແພງແບບນີ້ຄືເກົ່ານັ້ນແຫຼະເນາະພີ່ນ້ອງເນາະ. ເຮົາກໍຄືເກົ່າຄືເດີມພີ່ນ້ອງ ມາຄອຍຕິດຕາມ ມາຄອຍໃຫ້ກຳລັງໃຈຄອບຄົວສີວິໄລ ແລະ ນ້ອງທິດາລາວກັນຕໍ່ໄປເນາະພີ່ນ້ອງເນາະ. ໂອເຄພີ່ນ້ອງ ສຳລັບຄລິບນີ້ສາວຕຸກເອງກໍຈະຂໍຈົບລົງເທົ່ານີ້ກ່ອນເດີ. ຝາກໃຫ້ພີ່ນ້ອງຊ່ວຍກົດໄລ ກົດແຊ ກົດຕິດຕາມໃຫ້ຊ່ອງສາວຕຸກ Channel ແດ່ເດີ. ສະບາຍດີ ສະຫວັດດີຄ່ະ.